ዜናትና ትብጽሐኩም እት ረይም ወቅሩብ እንደገኩም በርናምጅና ታብዕ ለህሌኩም ሓይሳም መተቅበል ቴሌቪዝዮን ኤረትርያ እንደ አትሌኮ አኽባር እቀድም እግልኩም ወክማል ሙድሄ ሰልፍ ለዐባይ አርእሱም። 20 ኖቨምበር እድንያይት አምዕል አጀኒት ዮም ዲብ መዲነት ሰነይ ዘከረት። ቅስም ዓዳት ወርያደት አቅሊም ምግብ ማሕበር ጎማት ዓዳት ወርያደት ወዳ። ሐሽም ሐካይም አልበሰር እግል ዝያድ 400 መዋጥን ዕውትት ዐመልየት ወዳ። እድንያይ ወዐላ ጀው ምራድ ብዝሓት ድወል ክም ይአትመማ ተሐበራ። ቻይና ምን ሩስያ ዩራንዮም ለትዛበ ለዐቤት ደውለት ክምታ ተቃሪር አትመረው። ኢመስኩበት ጀዚረት ኮርያ እት ሐርብ እግል ኢትትበደል ቅብለት ኮርያ ሐዘረት። አርእስ ለአኽባር ታብዕ ጸናሕኩም፣ አዜ ዲብ ተፋሲሉ። 20 ኖቨምበር እድንያይት አምዕል አጀኒት ምህሮ አሳስ ፈዳብያም አጀኒት እት ሐንቴ ለትብል ስቅራት፣ ዲብ ዐድና 35ይት ኢነታ እብ ደረጀት እዲነ ሄኒ 66ይት ኢነታ እት ዮም 22 ኖቨምበር ዲብ መዲነት ሰነይ እብ ነያረት ዘከረት። ዲብላ ወዚረት ዐመል ወመንገፎ እጅትማዕየት አሰይዳ ልኡል ገብረአብ ወሓክም አቅሊም ጋሽ ባርካ ሰፊር መሕሙድ ዐሊ ሕሩይ ለልትረከቦ ዲቦም ሰብ ሰልጠት ለሐድረው ዲበ ሙናሰበት፣ ዲብ ውዛረት ዐመል ወመንገፎ እጅትማዕየት ሙዲር ፈርዕ ደሐን አጀኒት ወዓኢላት አሰይድ ተስፉ ሰለሙን እተ አስመዐ ከሊመት፣ ሕኩመት ኤረትርያ ሕቁቃት አጀኒት እብ ተማመት እግል ልትአከድ ሕስር ውቅል እንደ ሀበቱ ትከድም ዲቡ ክም ህሌት፣ ፍገሪትላ ዲብ አጀኒት ገብእ ለህሌት ፊራሮ ሄኒ ዲብ ዐቦቶም እብ ኩሉ ጀዋንብ መትቀዳም ሰኒ ልትሰጀል ክምሰል ሀለ ወደሐ። ሙዲር ዓም ቅስም ክዳማት እጅትማዕየት አቅሊም ጋሽ ባርካ አሰይድ ፍራንኮ ኩባብ እብ ጀሀቱ፣ ሕኩመት ኤረትርያ ሕቁቅ ወደሐን አጀኒት ናይ አውለውያት አውለውየት እንደ ሀበቱ ትከድም ዲቡ ለጸንሐት ወለህሌት ክምሰልቱ እንደ አሸረ፣ ፍገሪቱ እብ ፍዕል እብ ዛህር ልትረአ ክምሰል ሀላመ አፍሀመ። ለበርናምጅ አንፋር ቀይሒት ዕንቦባ፣ ፍርቀት ዓዳት ማሕበር ወጠን ሸባብ ወደረሰ ኤረትርያ ወደረሳ ናይላ ትፈነተያ መዳርስ እብላ ቀደመው ዕፌ ናይር ዐለ። ቅስም ዓዳት ወርያደት አቅሊም ምግብ፣ አሳስ ሸዐብ ላቱ ወራታት ዓዳት ወርያደት እንደ ተረደ፣ ዝያድ ሽቁል ሰኒ እግል ሽቅየት ለአማመ ማሕበር ጎማት ዮም 22 ኖቬምበር ዲብ ቃዐት እዳረት አቅሊም ምግብ ሰርገላ። ሙዲር ዓም ለቅስም አሰይድ አስመሮም ጸጋብርሃን፣ ሀደፍ ለማሕበር ጎማት ሐቆለ ሸርሐ፣ ሐዞት ዓዳት ወርያደት ዲብ ሕፍዘት ወጠንያይት ጅንስየት ወብንየት ብቁዕ ጂል እንደ ሸርሐ፣ ለዲብ ኩሉ ደረጃት ለልትኤተን በራምጅ እግል ልትሸቀ እቡ፣ ጅህድ ሕበር ናይ ኩሉ ክፋል መጅተማዕ ምህም ክምሰልቱ አፍሀመ። መሻርከት እብ ጀሀቶም፣ እብ ድዋር ድዋሩ ለቄመው ምትወክለት አው ዐባይ ዐድ፣ ዲብ ዓዳት ወርያደት ፈህም ለቦም እግል ልግበኦ፣ ክምሰሉመ እብ ደረጀት ሙዴርየት ለትትአሰስ ውሕደት እንደ ቀደመ ለለአትሐዘ አላት እግል ልዳሌ ለልብል አራእ ቀደመው። ዲብለ ማሕበር ጎማት ሓክም አቅሊም ምግብ አሰይድ ፍሳዬ ሀይሌ፣ ሙዲር ዓም ሽቅል አሰይድ ዘርኢት ተወልደብርሃን፣ መስኡሊን አቅሳም ወሙደራእ ሙዴርያት፣ ክምሰልሁመ መስኡሊን ማሕበር ወጠን ወወካይል ዓዳት ወርያደት ሽሩካም ዐለው። ሐሽም ሐካይም አልበሰር እብ ሰበብ ቅርሐት ዕን መሻክል ርእየት ለጸንሐ እግሎም ዝያድ 400 መዋጥን ምን 16 አስክ 22 ኖቬምበር ዲብ እስብዳልየት ከረን ዕውትት ዐመልየት ወዳ። ዲብ ውዛረት ዓፍየት መስኡል ወጠንያይ በርናምጅ ራቀቦት ወዳፍዖት ሕማማት ዕንታት አሰይድ አለም ዘካርያስ እግል ኤሪና ተሀበየ ሐብሬ፣ ዲብለ አምዕል ለሀ እብ ዓመት ፍሑስ ዕንታት ምን ለገብአ እግሎም ሐድ 2000 መዋጥን 406 ዐመልየት ገብእ እግሎም እት ህሌት፣ ዝያድ 400 ናዙር ቅራአት ክምሰል ተህየበው ወብዕዳም ሄኒ ለለአትሐዝዮም ደዋ ክምሰል ነስአው ወደሐ። ሕማም ዕንታት በደል ትትዓለጅ ምኑ ምን ትዳፍዕ እሉ ቀልል ለቤላ አሰይድ አለም፣ መዋጥኒን ምስል ሕማማት ዕንታት እብ ዓመት ምስል ቅርሐት ዕን ሄኒ እብ ፍንቱይ ለትጻበጠ አሻይር ዶል ልርኡ እብ ሸፋግ አስክ ሕክምነ እግል ልምጽኦ አትፋቀደ። መከምክማይ ሐሽም ሐካይም አልበሰር ዶክተር ዐብደለ በሺር እብ ጀሀቱ፣ ዲብ ኤረትርያ ሰብ ምህነት ዓፍየት እብላ ወዱ ወራታት ትሩድ ፈህም መጅተማዕ ዲብ ሕክምነ ዕንታት ሰበት ትወቀላ ለኤተነው በራምጅ እግል ልትዐወት ዶር ውቁል ክምሰል ቡ ሸርሐ። ምን ቀደም 10 ሰነት እንደ አንበታ ዲብ ኤረትርያ ዐመልየት ቅርሐት ዕን ወደ ለሀለ ሐሽም ሐካይም አልበሰር፣ ዲብለ ተልያ አሌላት ዲብ መንደፈረ ወባጽዕ እሊ ለሸብህ ወራት እግል ሊደ ክምሰልቱመ ሐበረ። እት ዮም 20 ኖቬምበር እብ መስኡል ቀድያት ተንዚምየት ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ዩሱፍ ሳይቅ ለትፈትሐ 13ይ ማህረጃን ማሕበር ጃልያት ኤርትርይን ስካን ቀጠር፣ እት ዮም 22 ኖቬምበር እብ ነያረት ተመ። እትሊ ዲፕሎማሲን ወብዝሓም አንፋር ማሕበር ጃልየት ኤርትርያ ዲብ መዲነት አዶሐ ለሐድረው ዲበ ዐደት፣ ብዝሕ ዓዳት ሸዐብ ኤርትርያ፣ ክምሰልሁመ እት ካርጅ ለነብሮ ኤርትርይን፣ ምስል ዓዳቶም ወታሪኮም ለቦም መትጻባጥ ትሩድ ለለአርኤ ሐልየት ወጠን ወዓዳት ቀርባ። ሰፊር ኤርትርያ ዲብ ደውለት ቀጠር አሰይድ ዐሊ እብራሂም እት ለአስመዐየ ከሊመት ሄኒ፣ ዲብ ዐውቴለ መህረጃን ጅሁዳት ለወደው ወለሻረከው፣ ክምሰልሁመ እግል ኩሎም መሻርከት ሐቆ ለሐመዳ ናይ ሐምደ ወመትአመር ወረቀት ሸሃደት ተህየበት። መህረጃን መሕበር ጃልየት ኤርትርይን ስካን ቀጠር ክፋል ናይላ ዲብ ለትፈናታ ድወል ለነብሮ ኤርትርይን ምስል ወጠኖም ለቦም መትጻባጥ እግል ልተረድ፣ ዓዳቶም ወታሪኮም ምስል ብዕዳም እግል አትአማር ወእግል አጀኒቶም እብ ሰዋልፍ መጅተመዖም እግል ረበዮት እት ክል ሖል ለነዝሙ መህረጃን ቱ። ዲብ ስዑድያ መሕበር ጃልየት ዲብ ሪያድ ወጅዳ ዲብ ሰልፋይት ወካልኣይት ሳምን ናይ እሊ ወርሕ ጎና መህረጃታኖም ክምሰል ወደው ልዘከር። መሕበር ሙደርሲን ፈርዕ አቅሊም ዐንሰባ፣ እት ዮም 22 ኖቨምበር ዲብ ከረን ሳምናይ ርቱብ እጅትምዑ ሰርገላ። መስኡል ለፈርዕ መምህር ክብሮም ገብረዝጊ እተ አስመዐ ከሊመት፣ አህዳፍ መሕበር ሐቆ ለሸርሐ፣ እብ ሙደርሲን እብ ለትገብእ ፊራሮ በቃዐት ተዕሊም ዲብ አከዶት ዶሩ ክምሰል ለአገደ ወደሐ። መስኡል ፈርዕ ተዕሊም መምህር ክፍላይ ዐንደሚካኤል እብ ጀህቱ፣ ዲብለ አቅሊም ቀድየት ሕዲነ ወበቃዐት ሙደርሲን እብ ፍንቱይ ዲብ ረውዳት መአንብታይት ወምግባይት ደረጀት መታክል ጋብእ ክም ሀለ እንደ አሸረ፣ መሕበር ሐል እግል ልርከብ እግሉ ዶር ምህም እግል ለአግዴ ለቡቱ ደማን ሸርሐ። መስኡል መሕበር ሙደርሲን ኤረትርያ መምህር ስምኦን መሓሪ ሄኒ፣ መሕበር ለቄመ ዲቡ አህዳፍ እግል ለአክድ ምን አንፋሩ እንደ ሐልፋ እግል ወጠን ለለአከስብ እግል ልግባእ፣ ክል ነፈር ዶሩ እግል ለአግዴ አትፋቀደ። መሻርከት እብ ጀህቶም ለልትነዘም ተእሂላት ምስል መምርሒታት ወአውለውያት ውዛረት ተዕሊም ለናስብ እግል ልግባእ፣ መትፋግዒ ሙደርሲን እግል ሕሽመት ወምህነት ሙደርሲን ዲብ ወግም ለለአቴ እግል ልግባእ፣ ዲብ ሂበት ሰዳይት ለልትረኤ ወራት ዲብ መደት ሐጫር ለተምም እግል ልግባእ ለልብል አራእ ወፊናታት ቀደመው። ዲብ ደንጎበ አርበዕ ሰነት ለትከድም መቅርሐይት ጀህት ተሐሬት። መሕበር ሙደርሲን ኤረትርያ እት ሰነት 1958 ለተአሰሰ እት ገብእ፣ እብ ደረጀት ወጠን ሐድ 30,000 ነፈር ቡ። ሐቆላ መትዓደይት ሙሲቀት ሐጫር ህዬ አኽባር ካርጅ። ምን 11 ኖቬምበር ዲብ መዲነት ባኩ አዘርባጃን ገብእ ለአስመነ እድንያይ ወዕላ ጀው ዲብ ተጠውር ለህለያ ድወል ሰእየት እብላ ኢተህይብ ገበይ ክምሰል ተማ ተሐበረ። እብ እቅትሳድ ለትጠወረያ ድወል ዲብ ተጠውር እግል ለህለያ መሻክል መትሐምራግ ሓለት ጀው እግል ጋብሆት ለሰድየን 250 ቢልዮን ዶላር ሌጠ ገለድ ክምሰል በይአያ፣ እሊ ህን ምን ለመስኢት ለገብአ ዲቡ ተሐት ርቡዕ ክምሰልቱ ተሐበረ። ለእግል ስሜት እንደ ትበህለ ለተሐበረ ገለድ ድወል ታጅራት ዲብ ጋብሆት መትባዳል ሓለት ጀው ለሀለ እግለን ሕስር ድሁር ወሙባደረት ለኢለርአ ክምሰልቱ ልትሐበር ሀላ። ዲብ ተጠውር ለህለያ ድወል መትሐምራግ ሓለት ጀው እግል ጋብሆት ለልውዕል 1.3 ትሪልዮን ዶላር ሰዳይት ጣልባት ክምሰል ዐለያ ልትሐበር። ለበዝሐያ ምን ለእብ እቅትሳድ ለትጠወረያ ድወል ዲብላ እድንያይ ወዕላ ክምሰል ኢሻርከያመ ተቃሪር ለሐብሮ። ተቅይር ሓለት ጀው እግል ጋብሆት ቀደም እለ ለትበይአ ገለድ ዲብ ፍዕል ክምሰል ኢወዐላ ዲብ ልትአመር፣ እሊ ናይ ስሜት ገለድ ናይ ዮም ዓመትመ እግል ልትዓወት ለህሌት መቅደረት ድህር ክምሰልታ ሰብ መቅደረት ጌማሞም ለሀይቦ። ለዐበ እብ መትሐምራግ ሓለት ጀው ለተሌ መሻክል ለሰብብ እብ እቅትሳድ ለትጠወረያ ድወል እግል ጋብሆቱ መባደረት ድህር ክምሰል ጸንሐት እግለን ለሰብ መቅደረት ሸክዋቶም ቀድሞ። ቻይና ምን ሩስያ ዩራንዮም ምን ላልዛበያ ድወል ዲብ ሰልፋይት ደረጀት ክምሰል ህሌት ተቃሪር ሐበረው። ቻይና ዲብ ለሐልፈ 10 ሸህር ምን ሩስያ ሐድ 850 ሚልዮን ዶላር ለልትዋገም ዩራንዮም ክምሰል ዛቤት፣ እሊ ህን ምስል ሕድ ዲብ ለሸብህ ወክድ ናይ ለሐልፈት ሰነት ዲብ ልትርኤ እብ 3.2 ዕጹፍ ክምሰል ወሰካ ተሐበረ። ሕድ ዲብ ለሸብህ አውርሐት 650 ሚልዮን ዶላር ለልትዋገም ዩራንዮም ሩስያ ለትዛቤት ግብለት ኮርያ፣ ቻይና እንደ ተሌት ዲብ ካልኣይት ተርቲብ ህሌት። ዲብ ሰነት 2003 ለዐበ እተ ዩራንዮም ሩስያ ለወዴት አሜሪካ፣ ለሐልፈ ስዕ ወርሕ ሐድ 570 ሚልዮን ዶላር ለልትዋገም ግሩሽ ክምሰል አፍገረት ተአመረ። ሩስያ እስክ አሜሪካ ትወዴ ለጸንሐት ተስዲር ዩራንዮም ክም አዝመት ምኑ፣ ለሐልፈ ሳምኖታት ቅሩብ ክምሰል ሐበረት ልትዘከር። ርኢስ ቭላዲሚር ፑቲን፣ ደውለቱ መናፍዕታ እግል ተአድምን ተስዲር ስትራተጅያዊ መዓድን እግል ትእዘም ምኑ ክምሰል ትቀድር፣ ዲብ ለሐልፈ ወርሕ ሴፕተምበር ክምሰል አተንበሃማ ልትአመር። ሩስያ እብ ደረጀት እዲነ ለበዝሐ ዐደድ ዩራንዮም ምን ላለለአፈርያ ወለሰድራ ድወል ሐቴ ተ። ኢመስኩበት ጀዚረት ኮርያ ዲብ ሐርብ እግል ኢለአተጅህ ሕኩመት ቅብለት ኮርያ ፈርሀታ ሸርሐት። አሜሪካ፣ ግብለት ኮርያ ወጃፓን ዲብላ ድዋራት ወድያሁ ለህለያ ናይ ሰበብ ሐዝ ወራታት ዐስከርየት በሊስ ትሩድ እግል ተሀብ ዲቡ ክምሰልታ ለሐበረት ሕኩመት ቅብለት ኮርያ፣ እት ጸንሕ ለጸንሐት ኢመስኩበት ኮርያ እትጃህ ብዕድ እግል ትጽበጥ ክምሰል ቀድር ሐዘረት። ሰልሲተን ለደውለት እት ለሐልፋ ሳምን ሰለስ ምዕል ለአተላላ ናይ ሕበር ተድሪብ ዐስከሪ ክምሰል ወድያ ለልትዘከር እት ገብእ፣ ለምስዳር እግል ቅብለት ኮርያ ርሳለት ለለሓልፍ ክምሰልቱ ልትሐብር። ለተድሪብ ሕበር ለሰቀት ቅብለት ኮርያ እብ ተውሳክ መዐደይ ቃረት ባሊስቲክ ሚሳይል እግል ትጀርብ ክምሰልቱ ጌመመት። ቅብለት ኮርያ እግል ትምጸእ ለትቀድር ፈርሀት እግል ትጋብህ፣ ጽዋር ነውየት ለሓበራ ጽዋራ ዲብ ለትወቀለ ሐዝር ዋድየቱ ክምሰል ህሌት ተሐብር። አርእስ አኽባር እብ ድግማን። 20 ኖቨምበር፣ እድንያይት አምዕል አጀኒት ዮም ዲብ መዲነት ሰነይ ዘከረት። ከግድም ሓይሳም መተቅብለትና አኽባር ዲብ እለ እቱማም ሀሌና፣ ወምስል አታርፍ ለሀለ በራምጃትና ነሐድገኩም።